ନମସ୍କାର ମୋର୍ ଭାଇମନ୍, ଏବେ ଆମେ ଉଠି ଆଇଲେ ଅଛୁ ଏଇଟା ଆମର କୋରାପୁଟ ଡିଷ୍ଟ୍ରିକ୍ଟ, ଆମର ଉପରକଲା ଉଠି ଆଇଲେ ଅଛୁ। ଏ ଭିତରେ ଉଠି ଆଇଲେ ଅଛୁ, ଏଇଟା ଆମର ଦିଶଲାନି ଏବାଟେ ମନ୍ଦିର ଗୋଟେ ଦିଶି ଏବାଟେ। ଆମର ମା ମଙ୍ଗଳା ମନ୍ଦିର ଗୋଟେ, ଏଇଟା ଗୋଟେ ଆମର ଗାଁ, ଏ ପାଖରେ ଗୋଟେ ଡ୍ୟାମ୍ ଗୋଟେ ଅଛି। ଆମେ ତ ନୂଆ ଆଇଲୁ ଅଛୁ, ଏ ଜାଗା ଆମକେ ଜଣା ନାଇଁ। ଆମେ ତ ମାଲକାନଗିରି ନାଇଁ, ମାଲକାନଗିରି ଆମର ମାତୃ ବ୍ଲକ, ଆମର ମାଲକାନଗିରି ନାଁ ଆମେ ଅଛୁ, ଏ ପାଖାପାଖି ହେଇସି, ଉପରକଲା ପାଖାପାଖି। ଆରେ ଏ ଜାଗା ବାଟେ ଯିବୁ ବୋଲିକରି ଆମର ଭାଇ କହିଲାନି, ଏ ଜାଗା ବାଟେ କେନ୍ତି ଜାଗା ଅଛି ଆମେ ଦେଖୁନେ, ଭାଇ ଟିକେ କହିଛି। ଜାଗା ଦେଖବାସ୍ କି ନାଇଁ, ଏବେ କେନ୍ତି ବଢ଼ିଆ ଅଛି। ଏବେ ମୁଇଁ ସେ ଜାଗା ଲଗେ ଡାଲିନି, ସେ ସାଇଡ୍ କେ ଡାଲି ବୋଲିକିରି, ଆରେ ଅଧିକ ସୁନ୍ଦର ଦିଶସି। ଏବେ ସେ ଜାଗା ଲଗେ ମୁଇଁ ଯିବି, ଏବେ ସେ ଜାଗା ଲଗେ ଯାଇକିରି ତମକେ ମୁଇଁ ଦେଖାଇବି, ଏତେ ସୁନ୍ଦର ଜାଗା ଲଗେ ଡାଲି ଅଛି। ମୁଇଁ ଲଗେ ଡାଲିନି, ମୁଇଁ ଏବେ ଦେଖାଇବି। ଏମିତିକା ଜାଗା ତ ସେଟା ଗୋଟେ ଦେଖିବେ। ଆମେ ତ ନୂଆ ଲୋକ୍ ଯାଇଲୁ, ସେ ନୂଆ ଲୋକ୍ ଟିକେ ଡର ଲାଗ୍ସି ଆଗା, ଏ ଦେଖ। ଆରେ ଆମର ତଲେ ଗୋଟେ ଭାଇ ଅଛି, ସେ ଏବେ ଛକବା ପାଇଁ କେତେ ଚେଷ୍ଟା କରାନ, ସେ ଉପରେ ଦେଖେଇଦେବି। ଦେଖି ପାରୁଥିବେ କେନ୍ତି ଛକଲାନି ଉପରେ, ବହୁତ ବଡ଼ ଜାଗା ଏଟା, ଦିଶବା ସେନ୍ତା ଦିଶଲାନି, କେତେ ଭୟଙ୍କର ବଡ଼ ଜାଗା ଅଛି। କେନ୍ତି ଲାଗଲାନି ଭାଇ? ଟାଇମ୍ ଆଇଲି ମାତ୍ର ମୁଇଁ ଏ ଜାଗା ଲଗେ ବହୁତ ବଢ଼ିଆ ଲାଗଲାନି। ଆଉ ମୁଇଁ ଟିକେ ଗଛ୍ ଛାଇ ଲଗେ ଅଛି ଏବେ, ଗଛ୍ ଛାଇ ଲଗେ ମାନେ ଏବେ ମୁଇଁ ଏବେ ଗାଡ଼ି ଏଠି ଗାଧେଇବା ଅଛି ବୋଲି, ସେଟା ଆମର ଡ୍ୟାମ୍, ଡ୍ୟାମ୍ରେ ଏବେ ଆମେ ଗାଧେଇବାକୁ ଯିବୁ। କେତେବେଳେ ଏଠି ଆମର ପିଲାମାନେ ବି ସେତେବେଳେ ଯାଉଛନ୍ତି, ଗାଧେଇବା ପାଇଁ ଯାଉଛନ୍ତି ତାଙ୍କେ, ଦେଖିପାରୁଥିବେ। ଦେଖିପାରୁଥିବେ, ଉପରେ ଜଣେ ଆମର ଭାଇ ଅଛି, ତାଙ୍କେ ବହୁତ ଦିନ ପରେ ଆସିଛନ୍ତି। ତାଙ୍କେ ଏଠି କେବେ ଆସିଥିଲେ ବୋଧେ, ଜାଣି ନାହିଁ ଯେ, ଏପଟେ ଦେଖିଲା ପରେ ଲାଗୁଛି ବୋଲି କହୁଛି। ହେଲେ ମୁଁ ତ ଜାଣି ନାହିଁ, ନୂଆ ଲୋକ। ମାତ୍ର ଜାଗା ମାତ୍ର ଏତେ ବଢ଼ିଆ ଅଛି ନାଇଁ କି, ସେ ପାଖାପାଖି ନାଇଁ କି, ପାଖାପାଖି ଅଛି, ଅଛି ବୋଲିକିରି କହୁଛନ୍ତି। ଦେଖିପାରୁଥିବେ ତାଙ୍କେ ଦେଖିପାରୁଥିବେ। ଏବେ ଆମେ ତଳକୁ ଯିବୁ, ତଳକୁ ଯାଇକିରି ଆମେ ତାଙ୍କେ ସେ ନଦୀ ପାଖରେ ଟିକେ ଯିବୁ, ତାପରେ ଆମେ ଗାଧେଇବୁ, ତାପରେ ଟିକେ ଶୋଇଥିବୁ। ଆମକୁ ମିଶା ନିଦ ଅଛି ଭାଇମାନେ, ଆମେ ତ 4 ତାରିଖ ବାହାରିଛୁ, 16 ତାରିଖ ପର୍ଯ୍ୟନ୍ତ ଘରେ କେବେ ଯାଇନୁ। ସେଥିପାଇଁ ଆମେ ଟିକେ ଏବେ ଯାଇକିରି ତଳେ ଟିକେ ଯିବୁ, ତଳେ ତା ବିଷୟ ଟିକେ ଦେଖେଇଦେବୁ ଜାଗାଟା କେମିତି ଅଛି। ଏବେ ଆମେ ଉପରେ ଆଇଲୁ ଅଛି। ବଢ଼ିଆ ଦିଶଲାନି ଜାଗା। ଏବେ ଆମେ ତଳେ ଯିବୁ ଗାଧେଇବା ଟିକେ, ସେଠୁ ଗାଧେଇକି ଟିକେ ମସ୍ତ ଫ୍ରେଶ୍ ହେବୁ, ଖାଇ ପିଇକି ଟିକେ ଶୋଇ ରହିବୁ। ଆମେ ତ ହେଲା ଅଛି, ଆମେ ତ ଆଇଲୁ ଅଛି 4 ତାରିଖ, 16 ତାରିଖ ହେଇଗଲା ଅଛି, ଆମେ ଗାଡ଼ି ବୁଲି ବୁଲିକି ଘରେ ଯିବାର ନାହିଁ ବୋଲି। ଏବେ ଆମେ ତଳେ ଟିକେ ଯିବୁ, ଉପରେ ଆସୁ। ଏଇଟା କେତେ ବଡ଼ ଉପରେ ଅଛି, ଦେଖି ପାରୁଥିବେ ସେଠି। ଚାଲୁନି ଆମେ ତଳେ ଯିବାକୁ ପଡୁଛି ଏବେ। ଦେଖତି ରହିସା ଏବେ କେତେ ବଡ଼ ଉପରେ ଆଇଯାଇଛି, ତଳେ ଉତରବାକୁ ପଡୁଛି। ଉଠି ଆଇଲି ତଲେ, ଭଲକେ ଆରାମସେ ଦେଖି ପାରୁଥିବି ସାର୍। ଏତେ ବଡ଼ ଗାଁ ଆମର ଉପରକଲା ବୋଲିକିରି ନାଁ ଅଛି। ବଢ଼ିଆ ଅଛି ଜାଗା ସାର୍। ଏବେ ମୁଁ ସପୋର୍ଟ କରିବା ପାଇଁ ଠିକ୍ ଅଛି। ଏବେ ମୁଁ ଗାଧେଇଛି, ଗାଧେଇ ସାରିଲା ପରେ ଆରି କେତେଟା ଭିଡ଼ିଓ ଅଛି, ଯେମିତି ଭିଡ଼ିଓ ଦେଖବା, ସେ ଯଦି ଭଲ ଲାଗଲା ବୋଲେ କମେଣ୍ଟ କରା, ଲାଇକ୍ କରା, ତାପରେ ସବସ୍କ୍ରାଇବ୍ କରା। ଆରେ ଆମେ ନୂଆ ନୂଆରେ ଆମେ କର୍ମୁ ଷ୍ଟାର୍ଟ, ଏମିତି ବ୍ଲଗ୍ ଭିଡ଼ିଓ ବନେଇ ବନେଇ ଛାଡ଼ିତେ ରହିବୁ। ତମେ ଏମିତି ନୂଆ ନୂଆ ଜାଗା ଦେଖି ପାରୁଥିବେ ସାର୍। ନମସ୍କାର।